ହ୍ୟାଲୋ ଦୋସ୍ତମାନେ, ମୋର୍ ନାଁ ହେଲା ପ୍ରତ୍ୟୁଷ କୁମାର ମେହେର ଆଉ ମୋର୍ ଚ୍ୟାନେଲ୍ ସମ୍ବଲପୁରିଆ ଫର୍ ୟୁରେ, ୟୁଟ୍ୟୁବ୍ ଚ୍ୟାନେଲ୍ରେ ସ୍ୱାଗତ କରୁଛେଁ ସମକୁ। ଆଉ ଇଟା ଇ ଭିଡ଼ିଓରେ ମୁଇଁ ବତାବାକେ ଯାଉଛେଁ ଯେ ଫ୍ଲିପକାର୍ଟରେ ମଗେଇଥିଲି ଗୋଟେ ମୋବାଇଲଟେ, ସେଇଟା ହେଲା ନୋଟ୍ 7। ସେ ମୋବାଇଲକେ ମୁଇଁ ଅନବକ୍ସ କରବାର୍ ଲାଗି ଯାଉଛେଁ ଆଜି। ତ ଇ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍ ଆଉ ଏନ୍ଜୟ କରୁନ୍। ଓକେ, ଅନବକ୍ସ କରୁଛେଁ ହେଲା। ପହଲାରୁ ଫାଡ଼ି ଦେଇଥିଲି ସିଲ୍ଟା ହେଲା। କାଁ ହେଲେ ବୋଇଲେ ଏଇଟା ଦେଖବାର୍ ଲାଗି ପହଲା ମୋବାଇଲଟା ମଗାଇଲେ ରିସ୍କ ଅଛେ ନା, ହେଥିର୍ ଲାଗି। ତ ଏଇଟା ହେଲା ଆମର୍ ମୋବାଇଲ ନୋଟ୍ 7। ଓକେ, ପଛଆଡ଼େ ଏଇଟା। ତ ଓପନ୍ ହବାକୁ ଟିକେ ଟାଇମ୍ ଲାଗିବ। ଏଟା ହାଇଲାଇଟ୍ କରିଛେ, ଏଟା କ୍ୱାଲକମ୍ ସ୍ନାପଡ୍ରାଗନ୍ 660, ନଚ୍ ଡିସପ୍ଲେ ଅଛି ଏଠାରେ। ଆଉ 12+2 ଏମ୍ପିର ଡୁଏଲ୍ କ୍ୟାମେରା, 4000 ଏମ୍ଏଏଚ୍ ବ୍ୟାଟେରୀ। ଏଟା ମୁଁ ଯୋଉ କିଣିଛି 4 GB plus 64 ଜିବିର ଭେରିଏଣ୍ଟ। ଏଟା ମେଡ୍ ଇନ୍ ଇଣ୍ଡିଆ ଲେଖା ଯାଇଛି। ବେଶ, ଏଟାକେ ଓପନ୍ କର। ଏଟା ଆସିଯାଇଛି ଆମର ମୋବାଇଲ ବ୍ଲୁ କଲର୍ର ଗ୍ରେଡ଼ିଏନ୍ସରେ। ଏଥିରେ ବି ହାଇଲାଇଟ୍ କରାଯାଇଛି ଏଇ ଚାରିଟି ଫିଚର୍ସ। ଓକେ, ଚାଲନ୍ତୁ ବୁଟ୍ କରିବା। ତ ଷ୍ଟିକରଟା ହଟେଇ ଦେବା। Powered by Xiaomi. Feature phone କା USB-C port ତ ସାଉଣ୍ଡ ଭଲ୍ୟୁମ୍ ସବୁ। ପ୍ରଥମେ ଜାଣମା ଯେ ଇଟା ଭିତରେ କାଣା କାଣା ଅଛି ଯେ। ଦେଇଛେ ଚାର୍ଜର, ୟାର ଆଉଟପୁଟ୍ ରେଟିଂ ହେଲା 5 ଭୋଲ୍ଟ, 6 ଭୋଲ୍ଟ 2 ଏମ୍ପିୟର। ତ ଏଟା ହେଲା 12 ୱାଟ୍ର ଚାର୍ଜର। ଆଉ ଏଥିରେ ଦେଇଛେ ଟାଇପ୍ ସି ପୋର୍ଟ। ଖୋଲ। ଟାଇପ୍ ସି ପୋର୍ଟ ଏଥିରେ ଦେଇଛେ। ଓକେ, ତ ବଢ଼ିଆ କଥା ଏଇଟା। ତାରେ ମୋବାଇଲକେ ସେଟ୍ କର୍ମା। ସେଟ୍ କରି ସାରଲା, ଭିଡ଼ିଓକେ ଟିକେ ପଜ୍ କରୁଛେଁ ମୁଇଁ, ଆଉ ସେଟ୍ କରି ସାରଲେ ଫେର୍ ଓପନ୍ କର୍ମା। ତ ଇତାର ମେନ୍ ଫିଚର୍ସ ତ ହେଲା କ୍ୟାମେରା। କ୍ୟାମେରା ବି ଉପରେ ସାଓମି ଟିକେ ଜହ ଫୋକସ୍ କରିଛେ ଏଥର। ବୋଇଲେ ପହଲା କ୍ୟାମେରାଟା ସେଟ୍ ଆମେ ଚେକ୍ କରିଦେମା। ଦେଖୁନ୍, ଇତାର କ୍ୟାମେରା କ୍ୱାଲିଟି କେନ୍ତା ଆସୁଛି। ଟିକେ ଲୋ ଲାଇଟ୍ରେ ଏଇଟା ଘିଚା ହଉଛି। ଏତାର କିଛି ସଟ୍ ମୁଇଁ ଦେଇଦେମି ସ୍କ୍ରିନ୍ରେ, ଆପଣ ଦେଖିପାରିବେ ଏଇଟା। ତ ଇତାର ପ୍ରୋ ମୋଡ଼୍ରେ 48 ମେଗାପିକ୍ସେଲର କ୍ୟାମେରା ଦେଇଛି। ଇତାର ବି ସଟ୍ ମୁଇଁ କିଛି ଦେଇଦେମି ସ୍କ୍ରିନ୍ରେ, ଦେଖିପାରିବେ ଆପଣ। ଫ୍ରଣ୍ଟ କ୍ୟାମେରା ବି। ଫ୍ରଣ୍ଟ କ୍ୟାମେରା ଟିକେ ଚେକ୍ କର୍ମା। ଫ୍ରଣ୍ଟ କ୍ୟାମେରା କାଟା ଓପନ୍ କରିବୁ? ଫ୍ରଣ୍ଟ କ୍ୟାମେରା କାଟା ଓପନ୍ କରିବୁ ଯେ ଫଟୋ ବାହାରବ ନା। ଉପରେ ଯାଇ। ତ ଫ୍ରଣ୍ଟ କ୍ୟାମେରାର କ୍ୱାଲିଟି ଟିକେ ଦେଖି ପାରୁଥିବେ, ଏନ୍ତା ଦିଶୁଛି। ବ୍ୟାକ୍ କର। ତାର ବି ସର୍ଟ କିଛି ଦେଇଦେମି, ଦେଖିଦେବେ। ବ୍ୟାକ୍ କର, ବ୍ୟାକ୍ କର। ଭଲ୍ ଅଛେ, ବାକିରେ ହେତ୍କି ବି ଭଲ୍ ନାଇନ କ୍ୟାମେରା। ଠିକ୍ ଅଛେ, ପ୍ରାଇସ୍ ରେଞ୍ଜ ଭିତରେ ଠିକ୍ ଅଛେ। ଏତାର ଓଭରଭ୍ୟୁ ଦେଖିବାକୁ ଗଲେ ଏଟା ତଲେ ଲାଷ୍ଟରେ ଦେଇଛେ ଏଟା ମାନେ ସ୍ପିକର ଗ୍ରିଲ୍, ତାପରେ ଟାଇପ୍ ସି ପୋର୍ଟ, ରାଇଟ୍ ସାଇଡ଼୍ରେ ଉପରେ ଦେଇଛେ ଭଲ୍ୟୁମ୍ କି ବଟନ୍, ଆଉ ଏଟା ପାୱାର ବଟନ୍, ଉପରେ ଦେଇଛେ ଆମର୍ 3.5 ଏମ୍ଏମ୍ର ଅଡ଼ିଓ ଜ୍ୟାକ୍, ତାର ସାଙ୍ଗେ ସେକେଣ୍ଡାରୀ ମାଇକ୍, ନଏଜ୍ କ୍ୟାନ୍ସଲେସନ୍ के लिए ଇଏ ଦେଇଛେ। ଆଉ ତାପରେ ଏଟା ଆଉ ଏଇଟା ଗୋଟେ ଲାଇଟ୍ ଦେଇଛେ ରିମୋଟ୍ କଣ୍ଟ୍ରୋଲ କରିବାର ଲାଗି। ସାଓମିର ପ୍ରାୟ ମୋବାଇଲରେ ଦଉଛେ ଏଇଟା। ତାପରେ ଲେଫ୍ଟରେ ସିମ୍ ଟ୍ରେ ଅଛେ। ସିମ୍ ଟ୍ରେକେ ଖୋଲିକି ଟିକେ ଦେଖିଦେମା ଯେ ଏଟା ତ ଡେଡିକେଟେଡ୍ ସ୍ଲଟ୍ ଦେଇଥିବା ଲେଖାନ୍ ଲାଗୁଛେ। ବାସ୍ ଖୋଲ। ୱାନ୍ ସିମ୍, ୱାନ୍ ଚିପ୍ ଦେଇଛେ ଏଥିରେ, ହାଇବ୍ରିଡ୍ ସିମ୍ ସ୍ଲଟ୍। ଏଥିରେ ଯଦି ଡୁଏଲ୍ ସିମ୍ ଆଉ ଚିପ୍ସର ଦେଇଥିତା ହେଲେ ଭଲ୍ ହେଇଥିତା ଆହୁରି। ଆଉ ସାମ୍ନାରେ ଏଇଟା 6.3ର FHD+ display ଲାଗିଛି ଇନେ। କହେବାକେ ଗଲେ ମୋର୍ ହିସାବେ ମୋବାଇଲ୍ ତ ବହୁତ ବଢ଼ିଆ ଅଛି ପ୍ରାଇସ୍ ରେଞ୍ଜରେ। ଠିକ୍ ଅଛି, ଏଇଟା ମୋର୍ ଫାର୍ଷ୍ଟ ଅନବକ୍ସିଂ ଭିଡ଼ିଓ ଥିଲା। ତ ଏଟାକେ ଲାଇକ୍ କରୁନ୍, ସେୟାର କରୁନ୍, ଆଉ ମୋର୍ ଚ୍ୟାନେଲ୍ ସମ୍ବଲପୁରିଆ ଫର୍ you YouTube ଚ୍ୟାନେଲ୍କେ ସବସ୍କ୍ରାଇବ୍ କରିବେ। ଧନ୍ୟବାଦ।